ကျွန်တော်တို့ကလည်းနင့်နာခံခြင်းနဲ့စိတ်ကြီးဖြစ်ရှိတယ်။အလုံးမင်္ဂလာဆောင်ကြပါ။အပြိုကြီးပဲပါလေ။ဆိုတော့မားတော့ဥမာပဲ။ဘူးနောက်တော့ကဖြစ်နေလို့ပဲလင်မြောင်းမဥမာဆင်းလာတာ။သို့တော့လုံဆိုတော့လည်းလုံအောင်ပါတော့။နော်။အားလုံးမင်းရဲ့ဘူး။အားလုံးပါတော့။အားလုံးပါတယ်။ဥကာတော့။ဥကာတော့ကတော့လုံတာ။အဲ့ဒါမင်းဖြစ်ဖြစ်ပါလေ။ဒါမဲ့ပုံမှန်တိုင်းဆိုလို့ရှိရင်တော့လူရှင်တော်ပဲပေါ်ပေါ်လူပြည့်ပဲပေါ်ပေါ်တယောက်သေးတော့ဖြစ်ဘူးဗျ။အဲ။ဘာလို့ဆိုတော့မင်းမိရတယောက်သေးဆိုအားမြ။အဲ။ဆိုတော့ဘာမကြီးလဲအေးသေးအေးသေးလား။ဆိုတော့ကျွန်တော်လေးနောက်ထပ်အေးမင်းကြီးတော့လူပြက်ဆိုလူပြက်မို့ပြက်ပြက်ပါအဲလူပြက်တယောက်ကိုခေါ်မယ်ရပ်ပေးလဲလားတဲတဲပြောင်းပြောင်းရပ်ပေးနဲ့ပြက်တာမှန်မင်းတဲတဲလာလာလာလူပြက်ငါတိတ်မမနဲ့တော့ပေါ်လို့ရအမေမတော့ပေါ်တော့မယ်တော့ပေါ်တော့မယ်လူပြက်အဲလောက်ပြက်တဲ့လူကြီးကလွတ်တော်ကြီးရဲ့မှာထားပြီပြောပြောပါဘယ်လောက်အသက်ကြီးပြီမဲ့မတ်ပြီးတော့အမတ်ဆိုတော့ဟာဘယ်ကွာရေးစက်ဟောပါဘယ်တော့မတ်ပေါ့အဲ့လိုပညာလီနဲ့ပြောရင်ဘယ်တော့ငါကအဲ့လောက်ပြက်နေရင်ဟာတော့ရောကွာအဲ့သူ့ပဲဖြစ်ချင်းချက်တော့အမတ်ပါလားအမတ်စစ်ပါဟာပါလေပါပါလေဘယ်လိုမတို့ပါနဲ့ကွာငါဘယ်နဲ့ကမှပြက်တာပါမင်းရတဲ့ကောင်ပြောပြမှာရှင်းပြမယ်နားတော်နားတော်ရှင်းပြပါငါမလို့ဝရစီနေပြောတယ်အတန်တန်ပြောတယ်တော့ပါတော့ပါမင်းသမီးကလုံခိုင်းတာအဲ့ဒါတော့သားမပြီးမင်းသမီးကလာဒီမှာမြေပြေလာမင်းသမီးကလုံခိုင်းတာအဲ့လိုမူးယူနေရမှာတဲ့အဲ့လိုမှားတယ်မင်းသမီးကမမူးဘူးတဲ့မူးရနေရာလည်းမမူးဘူးတဲ့အဲ့တော့လုံးဝမဲတဲ့ဆိုတော့မလုံးပြရစီနဲ့အတန်တန်တော့မှန်တယ်မှားပြီအဲ့ဒါနဲ့လုံးဝမဆိုမှလုံးဝတာမှမျက်စိတကယ်နဲ့ဘာလို့ဖိကကြအားငယ်နေတာအဲ့ဒါငါဆရာကြီးတွေ့တယ်အားငယ်နေစီငါဆရာကြီးတွေ့တော့ဆရာကြီးအဲ့ဆရာကြီးသူ့လက်ချာဆိုအကုန်လုံးတက်ကြတယ်တယောက်မှမကြောက်တက်တယ်ဆရာကြီးလက်ချာဆိုဘယ်ဆရာကြီးအေးအဲ့ဆရာကြီးကိုငါအဲ့ဆရာကြီးကိုငါအားကိုးတယ်သွားမေးတာဟုတ်ပြီဆရာကြီးကျွန်တော်မလို့စင်တာကိုဇွတ်လုတ်ခိုင်းနေတယ်ဟုတ်ပြီအဲ့တော့ဆရာကြီးတင်ပေးတဲ့လက်ချာနဲ့ဝန်တော်ကွန်ဆက်ဟုတ်ကဲ့မဟုတ်ဘူးလားကြည့်ပါဆရာကြီးမင်းတော့ဆရာကြီးတည်တယ်မလားဆရာကြီးဘာချုပ်လေဘယ်နေရာချုံမှမကြည့်ဘူးဆရာကြီးကဆရာကြီးဘာချုပ်လေဟုတ်ပြီမင်းမလို့စင်တော့ဇလုတ်ခိုင်းတာကဝတ်တော့ကိုဆိုင်ညိတယ်လေဟုတ်ပြီအဲ့ဒါဆိုကျွန်တော်မခံဘူးတိုင်ပါလို့မင်းကခံမှလားမင်းကလောရမှာအာမင်းကလည်းမလို့စင်တော့ဇလုတ်ခိုင်းတာဟုတ်ပါဘူးအဲ့ဝတ်တော့ကိုဆိုင်ညိတယ်လေဆရာကြီးကတိုင်းနေဆရာကဆရာကြီးတိုင်ပါလို့တိုင်တော့အမှုဖွင့်ပါလို့ဟုတ်ပါဘူးတော်သေးတယ်ငါကံကောင်းလို့ထောင်ကြတော့မလို့အဲ့ဒါတို့ပါဦးအဲဆရာကြီးကမင်းကိုမှန်ဖို့မှန်လို့မခံတဲ့တိုင်တဲ့ကောင်ကိုဒုက္ခရောက်တာတဲ့ချိုးထဲရောက်တာမလုပ်နဲ့ဦးနဲ့အိုးဆရာကြီးကံကောင်းလို့ကံကောင်းလို့မှန်တာတိုင်းဒုက္ခရောက်တယ်ကိုကိုကမာရီနဲ့ဒယ်ရီနဲ့သိထားတယ်ကံကောင်းပါဘူးကံကောင်းပါဘူးဘာလို့ပါပါဘူးကံကောင်းပါတော့လားဟုတ်ပါပြီကျွန်တော်နားလို့ရတယ်ပြန်သာအလုံးပြီးပါလေနားနားထောင်လို့နားထောင်ပါလူပြည့်အမှန်ကပြောနားထောင်ပါနော်ဒါမှလေတဲ့ဒေရီသိခါရီယာရီသိခါရီအသေးခါလို့ဇာနာပြတာမှန်တာပဲကွာတယ်တိုင်းတော့သူတို့အချုပ်ထဲရောက်မှန်းရောက်တာလေဒီမလို့နဲ့ဦးနဲ့ဆက်ရပြောတာပြည့်ရလေဥပချူးလေဘယ်နာချုံနေနေလဲဆိုင်ရဘယ်နာချုံနေလဲဆိုင်ရတရားဦးလေးဆိုမမတို့နိုင်ငံကအနေဆုံးရောက်နေတာလေလုံးနဲ့ဦးနဲ့တရားဦးလေးဆိုမလို့အစိုးရအကြောင်းနဲ့ဖြစ်မှလုံးပဲဟုတ်ကဲ့အမေကြီးကမင်းမီးခေါ်မင်းမီးကမင်းမီးခေါ်ရတာမင်းမီးခေါ်ရတာကတ်လို့လို့ဆိုင်ကားနဲ့ခေါ်ရတာဟေးမင်းမီးဆိုင်ကားရိုးရိုးမင်းမီးမဟုတ်ဘူးဘာမင်းမီးလဲနိုင်ငံညားမှာအိုချီလုံးနေတဲ့တပ်ဖွဲ့မိရပါလို့မဆရာမလို့နိုင်ငံညားဆိုင်ကားနဲ့ခေါ်တယ်မင်းသမီးခေါ်တာများမို့အောင်မင်္ဂလာအဝေးဝေးပြေးကွေးကွေးရ5000တောင်ပေးခေါ်တာကြားနေမခေါ်တဲ့ငါခေါ်တာငါသိနေခေါ်ရုပ်တယ်ငါရုပ်တယ်လည်းရုပ်ရုပ်ပဲညွန်ကျုပ်ကြီးညွန်ကျုပ်ကြီးအလုံးဟုတ်ကြီးအောင်အလုံးဟုတ်ကြီးအောင်ကြီးအောင်အလုံးဟုတ်ကြီးအောင်ကြီးအောင်အဲ
บ้านเนี่ยมีอ่ะอ๋อมีโลบีบ่เอ้ยโลบีมีอ่ะอ๋อญญงจีญญงจีอลอหุมีอ่ะอลอหุมีอ่ะอปีเล่ไก่หมูอปีเล่ไก่หมูเล่ไก่จะมาเยก็ลาเมร่องทีเนาะเอ๊ะตัวละเป็ดสีนี้ชุบทัวบีได้หมดเนี่ยได้ยาเลยที่กูนี่เออพวกมาโดดาดิโมฮาดิที่ยารู้มั้ยล่ะเออที่ยารู้มั้ยล่ะชอบกูกองบีชอบกูกองบีชอบกูกองบีชูโดชูโดไม่อยากไปจีดาเหรอเอ๊ะจะบาจีเลยบีไปบ่งานเดียวให้จี้เลยหนูไม่ပြောเลยดิว่าน่ะแม่เนี่ยปะยิงน่ะเดี๋ยวมาจี้เนี่ยอยู่ง่ายอยู่อัญญ์นำแม้กูก็จี้นะจี้นะสีเล่อัญญ์เนี่ยจี้จี้นะสีเล่อัญญ์อ๋อจี้นะจี้นะสีเล่โอเคจี้นูเองเจอได้ล่ะเดี๋ยวจี้นะคะคนนั้นตันเนี่ยเออจองจี้มาดิมาดิพาจี้เด้อเอ๊ะพาจี้ပါကြီးလည်းမြည်ပါကြီးခရီးသားကြပြီပါပဲကျွန်တော်ပါကြီးလဲဆိုတာဟွာဟွာကိုဘက်ကလူอ่ะပါကြီးဟွာပဲပြစွားကြီးတဲ့ပြင်သမားကြီးအဲ့ဒါမှမကျင်တဲ့ပစေယိုးကြီးကျွန်တော်မကျင်တဲ့ဘူးလားဘုဒ္ဓဘုရားကြီးလေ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 โนมาบิอ่ะไอ้หนูไม่เปียวไม่เปียวอัปจีหนูไม่เปียวไม่รู้เปียวได้หรอกนะไม่ติดรอดีรอดีโนมาบิอ่ะไม่เปียวเอาไปดิเอาไปบ้ามีนี่มีลงชื่อในเนี่ยเนี่ยอารมณ์ว่าตัวนี่หนีดีลงยောက်ออกตัวไปโนมาบิสิมาหาเนี่ยตัวคว่ำโนมาบิอ่ะเนี่ยเอ๊ะไม่ทุรอไม่ทุซ้ํามาโอเคดีกว่าหลูโยนี้ผิดนะคุณเนี่ยพอจะจำมาอยู่วันเนี่ยไม่อ่ะแหละโนมาบิตั้วปีไปแล้วไอ้ตัวที่สีกุ้งป่ะไม่รู้อ่ะอะล่ะนี่โดเรมาบอกนะโหอ่ะเนี่ยจุจี้เออมาจีเนี่ยบาจี้โหบาจี้เลยบาบาจี้เลยชาวมาจี้บาจี้เลยโอ้ชาวมาจี้เจ้าเวมาจีโอจีโอจีโตเรียวเนาะมาติชินะเอ้าแล้วเดี๋ยวกูก็มีอ่ะบาจีเนี่ยแกเปียวแกเปียวแกพี่แกงารุนี่จีอ่ะมองกูมาเออบรูจีเหรอเอ้ยบรูจีเด้อลูกเออบรูจีเหรอแกอะไรมาจีอ่ะดิจีอ่ะดิป่ะเหรอเนี่ยอ๋อนี่มาบรูจีแหละอ๋อนี่มาโกเม้งทีเนี่ยอ๋อเม้งเนี่ยเม้งเม้งบาจีแหละโอ้มาเม้งมาโอ้มาพ่อปู่ไหนเราบาจีแหละบาจีอ่ะแหละชีอีเหรอชีอีโอ้ชีอีมาโอ้มีชีอีชีอีโอ้ชีอีโอ้ชีอีโอ้มาเนี่ยกว่าเนาะได้ๆนี่แหละรอบเดียวชีได้ขี้อ่ะบลูจีเลยปีตาเนี่ยอเมริกาอ่ะเนี่ยปีตาบลูจีโอ้โกปาดีเนี่ยปาดีรู้ด้วยไม่ใช่ไม่ใช่เนี่ยอ๋อตอนนี้เนี่ยปามะกาจีอ๋อปามะกาปามะกาจีดิเนี่ยเด้ออ๋อที่มาเดียวชีดิเนี่ยดอมูเมียๆโอ้แม่มามีมามีบาจีเลยบาจีเลยเนี่ยไม่ปิดหรอกตู้บ้านก็ไม่ปิดหรอกอ้าวบาจีโหลจะมาไม่ปิดบ้านเนี่ยเนาะบอกูลิงจีเนี่ยอ๋ออารมณ์เนี่ยซีนนี่กูอารมณ์เนี่ยซีนนี่กูตู้เดียวแท้ปิดนะตู้บ้านไม่ปิดพ่อเจ้าหนองมาตู้หลอกไม่ปิดโยโยมาไปซาดูจีนี่แหละถ้าหนองไม่ชุบกันเนี่ยต้องมามาดิดูจีเลยมาออกซิซอเลยออกซิซอไม่ได้เอาสิเนาะไม่บาจีเลยฮะบาจีอ่ะเลยแท้จ้ะไอ้เจ้านี้เอาชื่อก็บาจีเลยบูจีอ๋อบูจีบูจีก็บาจีเลยบาจีอ่ะบูจีจอเซนน่ะจอเซนน่ะเลยจีเนี่ยซีนมาบาจีบาจีเลยงาတော့งงๆเนี่ยป้องน่ะแต่กองจีอ่ะอุ้มมาป้าบาดิป้าบาดิบาจีเลยญิงจงจีอ๋อญิงจงจีก็บาจีก็บาจีအဲ့တော့ဘယ်နဲ့ကွာရေးစစ်စစ်ကွာဘယ်လိုပါလဲအဲ့လောက်ကြီးလာငါတငယ်ချင်းနေတယ်မတွေ့ဘူးပါဘူးဘယ်လိုအကြီးဆုံးလဲဟဲ့တင်မဲ့ဝင်းနေဟုတ်တယ်
ဒီမှာကြည့်ငါတော့မဖော်ရမင်းမဖော်ဘူးတကယ်ကြီးဘလောက်ကြည့်ရမင်းကြည့်တာမင်းဟာမင်းဖော်မဖော်ရဘူးဩနာခေါင်းကြည့်တာဩနာခေါင်းနော်ဒီဒီဆရာခေါင်းကြည့်တာအေးတော့ပါပြီနှာခေါင်းလေးပဲဘယ်ကဘာကြည့်သေးလဲဟဲ့ဘောင်ဖေဘောင်ဖေဟုတ်မင်းတအားဒါအာကြီးနေမင်းလည်းပါလေကြည့်နေတာမင်းသားကြီးဟုတ်မင်းသားကြီးဒါအကြောင်းရှိမယ်ဟာရပါဘယ်ကပြောကပြောကွာဘယ်ဘယ်နာဘယ်နာဝဥညတဥညတဟောယူတိုင်ရှိတယ်ဘယ်မှာလဲဘာပါလဲဟိုမှာပါလဲဘာလဲယူတိုင်ရေဘာကြီးရလဲစီလိုနဖီးကြီးနေလားစီလိုရကြီးနေလားဟုတ်ဘုံသူကလည်းမကြီးဘူးအလုံးကြီးရမှာသူကတူတာတူဟောဘီဘုရားလည်းမကြီးဘူးဘုရားလည်းဒါရီကရပြီတော့တော်တော်ကြီးလားဒါရီကရကြီးແນ່ລາວຊົງດຽວທີ່ລູມິນເລຈີ້ແດ່ປາຍກາເນາະແມ່ນອ້າຍອ້າຍຜູ້ໂຕເຊັ່ນໂຕລູລາວຊົງຈີ້ລາລູຈີ້ແດ່ລູບໍ່ມີຈີ້ດລາບໍ່ຈີ້ດລາຕັດດີຂາແດ່ແມ່ນລູມິນແມ່ນແມ່ນເຈົ້າຕະບໍດູລາເຈົ້າຕູແດ່ບ້າຕູແດ່ຫມັດຕູແດ່ຫມັດເອີ້ອັນເດຍວ່າຕູລູມິນຫຍັງມາບ້າແຕ່ຫມັດບໍ່ດູລາວຊົງດຽວໄປຈັນແດ່ບ້າໂອເຄຈີ້ດລາບໍ່ຈີ້ດລາດົມມາໃຫ້ຍໍມາດາໂອມາໃຫ້ຍໍມາດູລາບໍ່ຈີ້ດູລາမကြီးရင်မင်းကစပြီးတော့နံပါတ်ကိုပြောင်းပြီ။ဘယ်တော့လဲ။ဘာမကြီးလဲ။ဘုရား။ဘောမောမောကဲကဲကြီး။ဘာမကြီးလဲ။အောင်ကြီးမော။ဘောနံပါတ်နဲ့ဘောလေးလားဘော။ဘောလေးလားတော်တော်လေးလားဘော။ငါဆောင်းကြီးဆောင်းကြီးမင်းတို့ကစိတ်ကြည့်။ဟေးဘယ်တော့ဘုရားငယ်ကယ်သွားလို့။နောက်တာပြောင်းတာသာမင်းသမီးကလာကြည့်ရအောင်။ဟောနောက်ပြောင်းတာပြတ်တယ်။ရှင်းပြောင်းတာတော့မအောင်တွေ့တယ်ဘုရားဘုရားဘောဘယ်နောက်ပြောင်းတာလဲဘာမလျှောက်ပြောပါလဲဟိုလက်ပြတယ်လားပြောင်းပါဘုရားဘယ်ကပြောရစီတပည့်တွေဟုတ်တယ်ဟုတ်တယ်နောက်ပြောင်းတယ်ပြောင်းနေကဲကဲအေးပြောကြရင်လာပြောလေအငယ်ချင်းတို့လေကိုယ်ကလေးလိုမေးရောင်းနေတဲ့ခါချရဲခါချရောနောပေါ်နော်အဲ့လိုလုံးတဲ့ခါချလို့ရှိရင်ကိုယ်ကမြဲဆိုတဲ့တစ်ချက်လေးရှိပါတယ်တဲ့အဲ့ဒါအဲ့ဒီမှာရတဲ့တကယ်ချင်းများရဲ့ကိုစားပေါ်နော်အခုပြောပြောကွားပြဆုံးတဲ့ခါတဲ့အလုံးကြီးတစ်ချက်လေးတစ်ပုဒ်လောက်ဆိုချင်ပါတယ်တဲ့ပြတော့ရင်လာကောင်းအဲ့ဒီတစ်ချက်လေးကတော့အရှိပြီးဆိုပါတယ်တကယ်ချင်းတို့လည်းဝိုင်းဆိုလို့ရပါတယ်ပြောပြောပါပါပေါ့ပြောပြောပါပါပြောပြောပါပါဆိုတာသိတယ်ဟဲ့ပြောပြောပါပါပေါ့ဝေဝတကယ်ကြီးကျေးဇူးပြုပြီးတော့ဟိုခြေထောက်နဲ့ခြေကိုခွဲမရI'm not afraid of the dark.
ี่ขันจ้ะบ่าเก้เก้เอยเก้ยงตีนี่ลงมาบ่าจี้อย่าอูเป็ดนี่ขันจ้ะบ่าเก้เก้เก้เอยเก้ยงตีนี่เนี่ยไม่ดูดาบ่าเก้อำมาเปียวรอเลยดูอ่ะมาบ่โดราเวลเล็กกันรถจักรยานโดราเวลเล็กกันบอสดาเวลเล็กกันจักรยานเล็กกันเก็บเงินนี้ตรงนั้นกูชะลุยามเดี๋ยวเราเลยตั้งสิจ้ะเลมูกองมายี้ผิดเลยกองมายี้ผิดเลยน้ําไม่ได้อูล่ะดีกองที่อ่ะก็ไม่มาตะกาอูเลยลูกนี้น้ําไม่ดีหรอกเอ้าเว้ยๆๆนี่ล่ะล่ะดูอยู่นี่ล่ะกองมาเลมากองมาคว่ําไม่ดีล่ะเอ๊ะๆกองมายี้กองมาเลมูบลูป่ะเลยง่าบอก
มาดีอ่ะเด้อกว่าบ่มาเอางาเนี่ยฮานี่อ่ะถ่าจ๋าฮานี่อ่ะเสกจี้ผิดนี่นะบ่เลยจี้ผิดนี่นะบ่มีอมาอยู่จี้รู้สิโหมาเดียวสิดีเด้เมย์คอสเมติกเซอร์เจอรี่ลงเลยเอามาอีผิดนี่บ่ป่ะพี่ไงเจ้าบ่มาเอายกเลยอ่ะเอามาได้หมดหูมีพี่โนล้วยดอเจอโดนแลมันบ่กวยมันบ่มันบ่มันบ่ปิดุตันล้วยตอตันอะหล่าก็หายเปลี่ยนดีนะมีจาบอโยนไปเลยนะกูป้าวินแล้วเนาะกูรู้ไล่โยนรู้ผิดอยู่อ่ะมันน่ะแกหอบมาอยู่มามิ้นบอกได้กองมายืนท่ามาเนาะบ่ผิดเลยไปน้อตะบุซูมาอ๋อน้อตะบุซูมาซูมาปะซะไปเองซูได้นี่บ่าวปะซะไม่ได้นะปะซะทอไปจ้ะพี่ซีติล่ะนี่ล่ะเสียก็เอามงคลาวุฒิปุ๊นน่ะ900อย่างเลยไม่ต้องได้อย่างเนี่ยบลาดตัดลงจริงนะลูกตรอลงขึ้นมาจําซูขึ้นได้มั้ยขึ้นได้มั้ยงาเปษาหมู่ตุเปษาอ๋องาเปษาอัดไลค์ดิเนี่ยล่ะไอ้ดูจ้าดูนะดูนะดูงาโอ้พี่โอ้มองถูกดาวุฒิโยคะถาลูกนักขาเลยว่ะเนี่ยโหดีดีๆแกเมนทมิถะก็ทําไม่ทําเลยเมนทมิอ่ะหมอสู้ไปเตยออกมั้ยดูดีล่ะดูดีล่ะยังไม่รู้ภาษาอ่ะไม่รู้ล่ะตาข้างเดี๋ยวเมนทมิกะไหนอยู่ล่ะตะไหนอยู่หมูชาถั่วเนี่ยเมนทมิอ่ะเมนทมิชาถั่วเมนทมิกะล่ะตะเกะหล่าป่ะดิตนเราเนี่ยတော့ไม่ตันมาอูไม่ตันน่ะไปลุกดิเมียหมูบอกว่าตันเนี่ยตันเนี่ยเนี่ยนี่ยกขึ้นมาซัดได้พี่แล้วก็หึดหมดแล้วหึดบาดเลยหึดบาดมินุยเออเราไม่เน้วชื่อเลยเนาะประสานอะไรบาลูเออตัวประสานหมดเค้าไม่ประสานนี่เออบาลูอะไรบาลูยกยกวันละทับไปอูมาไอ้ตะตาวอันนี้ชื่อเลยไอ้ตะตาวอันนี้ชื่อเลยไอ้ตะตาวอันนี้ชื่อเลยช่วยโดมาตะนี่ตะตองอย่าล่ะมันไม่มันญาณเนี่ยมันญาณเนี่ยมันจะนี่จะตองเลยอ่ะหูมันเล่าหูแล้วตองมันเล่าออกไปบาดนี้ลงนี่อ๋อไม่อ่ะจะอยู่ซาไปนี่มูยูซังอารองไปแล้วมูยูกูงารองไปแล้วมูยูซังอ่ะครับเออโตโตซาไปแล้วโอ้ไอ้ไหนด้วยล่ะไอ้ไหนด้วยล่ะไม่อยากต้อนอะไรเลยสิวันไหนเอาพาเพลสวัสดีสุเลยโอซีเรียสดิโหทีนี้ตั้วแก่ได้ไอ้ HIV คลีนเนี่ยเนี่ยนะแล้วก็เรียนบอกไอ้ดิซีซ่าเยกกูเลยถัดไปแล้วกูไล่ป่าวมั้ยตะไงจิ๊นโหวันตายอ่ะกูว่าดิฉันโรบตะเนี่ยว่าตันโนยไปป่ะดิเออแม่เชอรี่นั้นเนี่ยหลบไปต้องเต้นสู้ยาล่ะผมไม่ทีเออต้องเต้นสู้ยาเลยเนี่ยตะกูอ่ะดูโหตัวละครั้งเลยเออบิลามาเนี่ยเสียวันนี้บัวบียาโทรจากประมาณนี้แม่เดี๋ยวเอาไม่ขึ้นหรอกงงๆเลยอ่ะดิเออบ้าแล้วนะคะรถแท็กซี่ซีเนี่ยฮัลโหลนะครับมาพูดแท็กซี่นะคะซีอ่ะแม่แม่งั้นเนี่ยไปยอมดีๆๆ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 ๆ
အဲ့တော့ charity run နေပြီးတော့ရင်ကိုလိုတွေစထားတယ်ပေါ့နော်စကွေလေးတွေကမနေ့က900တပေါင်းရပါတယ်ဒီနေ့တငယ်ချင်းတွေအားလုံးတသိန်းရပါတယ်ဒီနေ့တငယ်ချင်းတွေအားလုံးစုပြီးတော့ရင် charity စရင်းမာနေတာနော်ဟိုဟိုမိုးပြောရအောင်ဟိုရင်စရင်းမာပါကြပြီကျွန်တော်နေ့ကအမုံများကြည့်မဖြစ်မဘူးကြည့်ကြည့်ကြည့်မကုန်တဲ့ကြီးကြီးရဲ့ဟာလေမကုန်တဲ့ကြီးကြီးရဲ့ကြီးကြီးရဲ့ဒီလိုဘာကြီးမဖြစ်ဆာဒီနေ့တငယ်ချင်းတို့စုပြီးတော့လုပ်လိုက်တဲ့ဟာတသိန်းခွဲနဲ့ဆိုတော့အလုံးပေါင်း2သိန်းနဲ့အဟိုဟာ2သိန်းခွဲရပါတယ်အဲ့ဒါကိုစီးစားရဲ့ဒီနေ့ရတာတော့ဘယ်လိုလဲဟာဒီလိုဟာလိုက်ကဲကဲတော့ကြည့်ဆိုလို့ဆိုတော့ရောက်ကမကြီးငါခေါ်ကြလာပြီနေပါဦးရောက်ကမအဲ့တော့တငယ်ချင်းတွေတောင်းပြပြအလုံး2သိန်းခွဲကိုဘာတသိန်းတစ်ခု2000နဲ့အချက်အဲ့ကြောင့်ဒီနေ့ညောင်ချောက်ကြီးညောင်ချောက်ကြီးညောင်ချောက်ကြီးဆုချရမယ်ညောင်ချောက်ကြီးပဲပစ္စကောင်ကောင်းတယ်ဘာလဲပစ္စကောင်ပါဘူးပါဘူးလောက်ပါလို့နိုင်တယ်ဒီနိုင်တယ်လေမလုပ်ပါနဲ့ကျွန်တော်ကနိုင်နေတယ်ဘောဆိုင်ထဲကထုတ်တာမဟုတ်အဲ့ထဲကထုတ်ကဘောဆိုင်ထဲကထုတ်တာလောက်ပါလို့နော်ဖောင်းနေနေတူတယ်ဟာ900ဟမ်900လာနေပြည့်ပြည့်900တူချာတူချာတမ်းချာမင်းချင်းချင်းချလို့မလားတူချာအဝေးယူတယ်ဝေးရတယ်နဲ့ဝေးယူတယ်ဘယ်လိုလဲဝေးစားတယ်
วยซ่าเนี่ยซ่าแม่มีเมียนะซ่าเลยนะปากวาลูเฮ้ยนี่เนี่ยปากวาลูเนี่ยปากวาลูเดี๋ยวไอ้นี่หลุดเลยทีเดียวจริงๆลาพี่สู้ชาเลยอ่ะไอ้ต้านสีจ้าจ้านี่ก็ไม่อ่ะก็จ้าเนี่ยไอ้ละงานอยู่ไล่เนี่ยเจซูเว่โซ่ยิงโดนโซ่ยิงซีไลน์นะโซ่ยิงโดนเนี่ยตองเว้โหจะมาเล่นเกมๆเนี่ยตองอยู่บาเลยตะไงเนี่ยยงๆเล่นอยู่ล่ะบ่ยงๆเล่นอยู่บาเลยตะไงเนี่ยอาลังเนี่ยกูซาจม่าโหอ่ะปะเนาะ1986 82ชื่อจังดูจังนามยาสิก็คือจังนามยาบาพี่รู้จังดูอ่ะชื่ออ่ะยอมดาๆๆ discrimination ไม่ถูกดีกว่า discrimination ครับยงๆเล่นซะยงๆเล่นรู้สิตั้วเนี่ยมั้ยยงๆประมาณပြုံးပြပါเอ๊ะโหဒီပြုံးပြုံးကိုပြောတာမကြည့်ပြုံးမို့ပါခင်ဗျာပိန်တော့မမြင်ဘူးတဲ့ဒီကောင်ဒီထားဒီကောင်နင်းနဲ့ဝါချင်းဝါချင်းပြီးတော့ဝါလေးအဲ့ကြိုက်ပြီးအဲ့ကြိုက်ပြီးမျိုးတုံးတို့အတွက်ခလေးကမင်းလေကွာတကယ်ပါတယ်ဘုရင်ကြီးများအားလုံးဝမ်းသာအားရပါဒီခေါ်ကြပါဘာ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 တော်မယ်တော်မယ်တော်မယ်အမောပြေပြီအမောပြေပြီပြီပြီအဲ့ဒါလေးပေးတာကိုယ်ပေးတာအိမ်ယူသွားမလို့သူကဘေးမှာဘေးမှာသူကပြီးလိုက်ဘာလဲခက်ဆရာကြီးလည်းနည်းနည်းရှိတယ်ပြီးလိုက်ပြီးပြီးလိုက်ပြီးလိုက်ကိုယ်လည်းဆောင်ပေးပါငါကြည့်တယ်တန်နည်းနည်းကြည်ကြည်လေးလုပ်ပါဆရာဒီနေ့ဆရာကြီးကြည်ကြည်လေးနဲ့ဒီမြတ်ဒီမြတ်နည်းနည်း